ኦሪት ዘሌዋውያን ምዕራፍ 23። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ በዓላቲሁ ለእግዚአብሔር ዘሰመይክሙ በቅዱስ አስማት እሉ እሙንቱ። ሰዱሰ ዕለተ ትገብር ግብረከ ወበሳብዕት ዕለት ሰንበት ይእቲ ወዕረፍተ ቅድስተ ተሰምየት ለእግዚአብሔር። ኵሎ ግብረ ኢትግበሩ ባቲ በኵሉ በሐውርቲክሙ እስመ ሰንበቱ ለእግዚአብሔር ይእቲ። እሉ እሙንቱ በዓላቲሁ ለእግዚአብሔር ዘሰመይክሙ በቅዱስ ስም በውስተ መክፈልትክሙ። በቀዳሚ ወርኅ አመ ዕለተ 14 ለሠርቅ በጊዜ ዕርበት ፋሲካሁ ለእግዚአብሔር። ወአመ ዕለተ 15 ለሠርቀ ዝንቱ ወርኅ በዕለት በዓለ ናእት ዘእግዚአብሔር ሰቡዐ ዕለተ ናእተ ብልዑ። ወቀዳሚት ዕለት ቅድስተ ትሰመይ ለክሙ ኵሎ ግብረ ዘትትቀነዩ ኢትግበሩ። ወአብዑ መሥዋዕተ ለእግዚአብሔር ሰቡዐ ዕለተ ወሳብዕትኒ ዕለት ቅድስት ትሰመይ ለክሙ ኵሎ ግብረ ዘትትቀነዩ ኢትግበሩ ባቲ። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ እመ ቦእክሙ ውስተ ምድር እንተ እሁበክሙ አነ ወዐጸድክሙ ማእረራ ታበውኡ ከላስስተ እምቀዳሜ ማእረርክሙ ኀበ ካህን ወያበውኦ ካህን ለውእቱ ክልስስት ቅድመ እግዚአብሔር ከመ ይሰጠውክሙ። ወበሳኒታሃ ለቀዳሚት ሰንበት ያበውኦ ካህን ወትገብሩ በዕለት እንተ አምጻእክሙ ውእተ ክልስስተ በግዐ ንጹሐ ዘአሐቲ ዓመት ለመሥዋዕት ለእግዚአብሔር። ወቍርባኑ ክልኤቱ ዐሥራት ዘስንዳሌ ዘግቡር በቅብእ ለመዓዛ ሠናይ ለእግዚአብሔር ወሞጻሕቱ ራብዕተ እዴሃ ለኢን ወይን። ወይእተ ዕለተ እንተ ባቲ ታበውኡ ቍርባኖ ለአምላክክሙ ኢትብልዑ ኅብስተ ሐዲሰ ወኢቅልወ እስከ ታበውኡ ቍርባኖ ለአምላክክሙ በይእቲ ዕለት። ወሕገ ይኩንክሙ ዘለዓለም በመዋዕሊክሙ በኵሉ በሐውርቲክሙ። ወትኌልቁ እምሳኒታ ሰንበት እምይእቲ ዕለት እንተ ባቲ አባእክሙ ውእተ ከላስስተ ዘይሠርዉ ሰቡዐ ሰናብተ ትኌልቁ ፍጹመ እስከ ሳኒታሃ ለደኃሪት ሰንበት 50 ዕለተ። ወታበውኡ መሥዋዕተ ሐዲሰ ለእግዚአብሔር እምውስተ ምድርክሙ። ታበውኡ ኅብስተ ዘይሠርዉ ክልኤተ ኅብስተ ዘዘክልኤቱ ዐሥራት ስንዳሌ ይኩን አሐቲ ኅብስቱ ወአብሒአክሙ ታበስልዎ እምቀዳሜ እክልክሙ ለእግዚአብሔር። ወታበውኡ ምስለ ውእቱ ኅብስት ሰብዐተ አባግዐ ዘዘዓመት ወአሐደ ላህመ እመራዕይ ወሐራጊተ ክልኤተ ንጹሐነ ወይኩን ቍርባኖሙ ወመሥዋዕቶሙ ወሞጻሕቶሙ መሥዋዕተ መዓዛ ሠናይ ለእግዚአብሔር። ወግበሩ አሐደ ሐርጌ እምአጣሊ በእንተ ኃጢአት ወክልኤተ አባግዐ ዘዘዓመት ለመሥዋዕተ መድኃኒት። ወያበውኦ ካህን ምስለ ውእቱ ኅብስት ዘቀዳሜ እክል ክልኤተ አባግዐ ወይሠርዎ ቅድመ እግዚአብሔር ቅዱስ ውእቱ ለእግዚአብሔር ወለካህን ለዘአብአ ሎቱ ይኩን። ወይስምይዋ ለዛቲ ዕለት ቅድስተ ኵሎ ግብረ ዘትትቀነዩ ኢትግበሩ ባቲ። ሕገ ዘለዓለም ይኩንክሙ በመዋዕሊክሙ በኵሉ ኀበ ሀሎክሙ። ወአመ ተዐጽዱ እክለ ምድርክሙ ኢትጠናቀቁ ዐጺደ ዘተርፈ ውስተ ገራህትክሙ ወዘወድቀ ኢትእርዩ ለነዳይ ወለግዩር ኅድግዎ እስመ አነ እግዚአብሔር አምላክክሙ። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ በሳብዕ ወርኅ አመ ርእሰ ሠርቀ ወርኅ ዕረፍተ ትኩንክሙ ተዝካረ ዘመጥቅዕ ቅድመ እግዚአብሔር ቅድስተ ትሰመይ። ኵሎ ተግባረ ዘትትቀነዩ ኢትግበሩ ባቲ ወአብኡ መሥዋዕተ ለእግዚአብሔር። ወነበቦ እግዚአብሔር ለሙሴ ወይቤሎ አመ 17 ወርኅ ዕለተ አስተርእዮ ይእቲ ቅድስተ ትሰመይ ለክሙ። ወአሕምምዋ ለነፍስክሙ ወአብኡ መሥዋዕተ ለእግዚአብሔር ወኵሎ ግብረ ዘትትቀነዩ ኢትግበሩ በይእቲ ዕለት እስመ ዕለተ አስተስርዮትክሙ ይእቲ እንተ ባቲ ያስተሰርዩ በእንቲአክሙ ቅድመ እግዚአብሔር አምላክክሙ። ወኵሉ ነፍስ እንተ ኢታሐምም ርእሳ ትሠሮ በይእቲ ዕለት ወትደምሰስ እምሕዝባ። ወኵላ ነፍስ እንተ ትገብር ግብረ ባቲ ዕለት ለትደምሰስ እምሕዝባ። ሕገ ዘለዓለም ይኩንክሙ በመዋዕሊክሙ በኵሉ ኀበ ሀሎክሙ። ሰንበተ ሰንበታት ይእቲ ለክሙ አሕምምዋ ለነፍስክሙ። እም9 ለወርኅ እምሰርክ እስከ ሠርከ 10 ለወርኅ አሜሃ አሰንብቱ ሰንበተክሙ። ወነበቦ እግዚአብሔር ለሙሴ ወይቤሎ ንግሮሙ ለደቂቀ እስራኤል ወበሎሙ አመ 15 ለውእቱ ወርኅ በዓለ መጸለት ሰቡዐ ዕለተ ለእግዚአብሔር። ወዕለት ቀዳሚት ቅድስተ ትሰመይ ለክሙ ወኵሎ ግብረ ዘትትቀነዩ ኢትግበሩ ባቲ። ሰቡዐ ዕለተ ታበውኡ መሥዋዕተ ለእግዚአብሔር። ወሳምኒትኒ ዕለት ቅድስተ ትሰመይ ለክሙ ወአብኡ መሥዋዕተ ለእግዚአብሔር እስመ ዘፀአት ውእቱ ኵሎ ግብረ ዘትትቀነዩ ኢትግበሩ ባቲ። እሉ እሙንቱ በዓላቲሁ ለእግዚአብሔር ዘሰመይክዎሙ በስም ቅዱስ በዘቦሙ ያበውኡ መባአ ለእግዚአብሔር ወቍርባነ ወመሥዋዕቶሙኒ ወሞጻሕቶሙኒ ዘኵሉ አሚር ዘእንበለ ሰናብቲሁ ለእግዚአብሔር ወዘእንበለ ዘመባእክሙ ወዘእንበለ ዘኵሉ ብፅዓቲክሙ ወዘእንበለ በፈቃድክሙ ዘታበውኡ ለእግዚአብሔር። ወአመ ዕለተ 15 ለውእቱ ሳብዕ ወርኅ አመ ፈጸምክሙ አስተጋብኦተ እክለ ምድርክሙ፣ አስተጋብኦተ እክለ ምድርክሙ ትገብሩ በዓለ ለእግዚአብሔር ሰቡዐ ዕለተ። ወዕለት ቀዳሚት ዕረፍት ይእቲ ወዕለትኒ ሳምኒት ዕረፍት ይእቲ። ወትነሥኡ ለክሙ አመ ዕለተ ቀዳሚት እምፍሬ ዕፅ ዘሠናይ ወጸበርትኒ ወበቀልተ ተመርት ወእምዕፀ ቈጽለ አዕጹቅ ወዘኰሐኒ ወዘእምነ ፈለግ አዕጹቀ ዘንጹሕ። ወትትፌሥሑ ቅድመ እግዚአብሔር አምላክክሙ ሰቡዐ ዕለተ በበዓመት። ሕገ ዘለዓለም ይኩንክሙ በመዋዕሊክሙ ከመ ትግበሩ በዓለ መጸለት በሳብዕ ወርኅ ወትነብሩ ውስተ መጸለት ሰቡዐ ዕለተ። ኵሉ ዘእምፍጥረቱ እስራኤል ይንበር ውስተ መጸለት። ከመ ይርአዩ ትውልድክሙ ከመ በምጽላል አንበርክዎሙ ለእስራኤል አመ አውፃእክዎሙ እምድረ ግብፅ አነ እግዚአብሔር አምላክክሙ። ወነገሮሙ ሙሴ ለደቂቀ እስራኤል ኵሎ በዓላቲሁ ለእግዚአብሔር እግዚእ።